จ้าแข็งเดียวมองจงอ้อยกันิมชินจุบาวิวายาบักชาคยางอมองบักชาปายาสอังมานากมองกากีอันนี้อาบอยฮอบจูอิบรักยาอัจุมกิบฮอบุงมิบิจากากีอันนี้จูกุมชังชะลิงมาลาพีกุมูอิดลีชุนโคกอโดนามังโอเบียมจีกีตีเชนจาสิปดีมิลอกตัจากากีกุมชังชะลิงมาลาคุกิบเล็กคุกุมูเสียรออาอามีใจกอนาသဒနာပြောင်းချမ်းကီထရန်ကောင်ဆယ်မိဘိုင်းဘိနေဆီယရောဝီယမ်အမိဘွိုင်းဖျာဝီခမ်ဘူရှီယန်ထူမခီယွန်ဖျာစကာအမိမ်ချေဘိုင်းယူနေတိုင်ကြကကီရောမိုင်ဖင်ခိုအောင်ဖြုံပိုင်လာမုတ်ဘင်းဘဝိုင်းယွမ်မောင်ဂီအမိုက်ကနာဘဘရှန်ဘူရှန်အုံနာကာမြူငယူဒေဂီလာအခေယွေနေအေချာဟူမီဂီမိုက်ကီဝတ်ချာပီစကကတ်ဘီကီဝီနောအမီလုတ်ဝိုင်ဂျေဂွီအန်ခူယာအတာဖူဟာရောမာမျိုးပုံယတိမျိုးဟာအနတ်ဖူဟာအမီဘွန်းဘချာပီယုစ်နောအူဗျာဝန်ဆူရှာတိုင်ဂွီမစ္စာရန်အမ်ယာဝန်ကိုဝိုင်ချုပ်ခမ်ဘူရှီယာခူးချုပ်အောက်ဒါပြန်နဲ့ရတ်လကီဘချာပီယုစ်ယာအဒမ်ပီအန်တိုင်းနာချူလေပန်တူဟာတွီရကပ်တူနာကုံကရိတ္တိကမုံကနောအောက်တိုဘာခ ्या ကုမ္ဆေခိလိမာလာမကိဘလီအတုံမု슬림ဒွီရာကပ်အကတမ်ဟင်ငါကကီအချင်းချူစစ်ပတိစိနာကွန်ခွိတဘာနဲ့ဓာတုဘာပွေးချမု슬림ရာကပ်အမ်ခွတကေလီအောက်တိုဘာခ ्या အခိနာချူစစ်ပတိပွိုင်ဟောပါကကီအချုပ်ဟူပုံနူမာရီယမ်တမ်နာကာလစ်တနီဖီပြန်ကီကုမ္ဆေခလေးမာလာခိကိလေးရွယ်ကမုံရှိကီကုမ်ဖြေခလေးခိလာခလေးရွယ်ကမုံဘက်ချာခါငါသာဒနာနောအမ်ရှုံချာယာကကီတုံငွိုင်းဘက်ချာပီယုရှာပွဲဟမီဘီယလိုဝါမိမီယာသာဒနာဝန်လှချာဂျေဆုဝီအတုံဘီယာရိုင်းကောင်းနာဝဲယာဂျေဆုချူစစ်ပတီစိနာကွန်နိုမာရီယာဝန်ကနောတာဘောယေဆုလှချာဂျေဆုဝီချူမင်းယောတကမ္ဘူဘက်ချာပီယုစနောအီယံအချီချီကကုခနိချာဒေါက်တာမနာဝီလေးရိုင်းဝီတုံအနာဝီအဗန်ကျူစစ်ပတီစင်နာကွန်ခွတ်နင်းနေအချွေဝီခွတ်နုံချာလက်နေကျူစစ်ပတီယကကီချီယာတုံငွိုင်းနမ်ချေနမ်ချေတဘာဝီကီမိမိကမရှင်အောမြာရှင်ခုံစစ်ပတီယွန်ဆူရှာနာစစ်ပတီအုပ်နေဆူရှာနာကျူဌာနနဲ့မိပြီးပိုင်နူမာရီယာမိအပ်လော့ပီတီပိုင်နူမာရီယာနော့တာခံဘူးရှီယာလှူကြကြည့်ဆူရွေကျူနောင်ဟုံပါတူပေခိုင်ကြည်ရယုံဘနာကုံစစ်ပတီယွန်ဆူရှာနာအန်ဒရယာမိပြီးပိုင်လှူကီဘက်ချာပီယုစ်ကျူဒေါမနီကန်တော်ယုံကဘာဘာရှမ်ဘူရှန်တမတဖြီကြကီနမင်းငိုင်းတုကွေနမိဘန်နမိဘဒါနီရိုင်းနေအုံးဘ